อยู่กันจีอองไอโร่ซีซั่นซ่าเดินไล่บาบี้พี่ใหญ่บวยวินอารมณ์โกเป้กอไปบาเมโอเคบ่พี่ใหญ่บวยวินอารมณ์ไปมากอเกมาจนเอาเยนามเมเลไม่ซะบีบีอ่ะซิโอเคกูเยนามเมก็จนเอาเยนามเมก็เนาะปลาสตาปลาสตาลุบบาเออองบาบี้ลุโดลาลาบีพี่ใหญ่บวยวินเนี่ยปกโกเนี่ยสู้ไม่ยาลุคงเนี่ยในคงเนี่ยไดไดเนี่ยไดไดตัวเนาะปลาสตาลิดิกักกะเบียเดปลาสตายอทะออคำยานามเมก็ยอทะออลุขอมาเขามีอะไรกันเจ้าหน้าว่าจ้าพี่ด่าหนูยังอ๋ออันดีอ๋ออืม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 จ้าอันดีอ๋ออืมอืมอืมจ้าอ๋ออันถ้าเป็นหนามาได้ยาวแค่อ๋อเองมาผู้ผู้มันได้มาชี้อันดีเรียมไม่นี่นะป้าไม่นะเจ้าหน้าเดี๋ยวเราไปลาเลยบอกดีดีเราลีไปลาเด้ดีเราไปเลยจนเราไม่ไปมาเอาเยอะเด้โอ้ไม่จะจีไม่มาโอ้กูจนเราลีเนี่ยจนเราไม่จะมาเด้เนาะอันนี้กูจะไม่ไปแล้วกูจนเราไม่มาขมย้อยอันนี้เนื้อลงเยอะเนื้อลงเยอะนักข้องเยอะนักข้องเยอะตัวเยอะก็ตัวเยอะก็แต่พี่เนี่ยมือดาลาเด้ต้องอย่างปองเสด็จระบ้าเนื้อลงเยอะนักข้องเยอะตัวเยอะแต่พี่เนี่ยปองเอาเยอะดูเลยตัวไม่กันตัวเลี้ยนเนี่ยข้อนี่ตัวลาลุเลยแต่สิ่งที่ดีตัวไปลาโยนี่ละขอยินเนี่ยก็ลาโมบูฮัลโหลก็ลาลาอังลูกขอดาฮัลโหลขอดาลาไม่ล็อกอาซาโซดาวชีดีเลยฮัลโหลซาโซโรอะขอมิวอะลามิวตูรู้ว่าก็เรสโนโอเคอุบาวีกูจะท้าเปลี่ยนเว้ยบ่เปลี่ยนเว้ยเปลี่ยนเว้ยสโนบัลลูซีกันนี่บัลลูสู้ดีบ่ตะเลยเปียเปลี่ยนเว้ยมาจนซีกันนี่แหละอายสิบาเด้โอเคว่ะสู้ดีแล้วไปมาบ่สู้ดีแล้วไปมั้ยสู้ชิ้นเนี่ยไปมาจน3สุยืดทําบาเด้อ๋อจน3สุสุดแล้วก็ปรมาสุดุริยาสุตติยาสุก้องเลยเปียเออไอ้นี่สุต้องดูแกมาบาดิไปมาเลยปรมายะได้ปกโกก็เนาะโอเคครับเนี่ยตํายาที่อะลง50ตะคาได้วาสาไขมาဖြစ်ပါတယ်เนเน่တော့ฉู่ดาป้อเอดุติยะตุยะได้ปกโกก็มาถามมาเนเน่ตัตตามาดูยินที่โหอะลงไล่อเมียวไขมาဖြစ်ပါတယ်อากองเนฮอกะเนฮอกะเนนี่ตัตติยะสวยเออนำต้องตัตติยะตุยะได้ปกโกก็มาตัตตาละอัตติเนปัดบิงะแยมี้เนชูบาဘာဝပြကိနေမြင်နေတယ်ဗျာအဲအဲ့ဒီစုတွေကိုချင်းမြင်ပေးမဲ့ပုံကတော့ဘယ်သူတော့ကျွန်တော်တို့အကယ်ဒမီဇင်ရောင်မောင်မောင်ရဲ့ညီကောင်းလိုက်တာဗျာဒါရိုက်တာကြီးလရမောင်မောင်ကချင်းမြင်မှာဖြစ်ပါတယ်စုတော့မတရားတော့ဖြစ်ပြီဗျာဇင်ရောင်နဲ့လရနဲ့ပေါင်းထားတာပါကဲပါအဲ့တော့ကျွန်တော်တို့ပြိုင်ပွဲစီစဉ်စမယ်အဲပြိုင်ပွဲစီစဒီမှာဖြစ်ပါတယ်ဟုတ်ကဲ့ပါဒီတော့ပြိုင်ပွဲစီစဉ်လေးစတဲ့တော့မှာဖြစ်သေးတယ်ဗျာယေရှုပြုရင်မီးလေးကနာလောက်မေးပေးပါဘာလို့မလို့တော့ဆွဲကြိုးတွေပြုတ်ချင်နော်ဟုတ်တကယ်ပြောက်သွားမှာဟိုကလာတောင်းနေတယ်มีเลยกระนั้นเลยฉันเอาเปลี่ยนล่ะแก้มามั้ยเอ๊ะเปลี่ยนไปแล้วเปลี่ยนแล้วเยอะอ่ะพันน่ะเอาไล่ด้วยมาล่ะแต่จะจ้วงจ้างเอามาขันไปเลยมั้ยลงไล่ตัวมันลงเลยအဲ့တော့ကိုကိုကျွန်တော်တို့โอเคပြိုင်ပွဲမှာကြိုင်ရမယ်ဆိုတော့ကျွန်တော်ဒိုင်လူကြီးတွေပါသလားဒိုင်လူကြီးတွေပြရတယ်ဒိုင်လူကြီးတွေပြပါလားအဆူတော်တွေလည်းဒါမနေဘူးပြိုင်ပွဲအဆူတော်တွေလည်းပြိုင်ပွဲဝင်တွေလည်းအများကြီးလားအာဒီနေ့ညကျွန်တော်တို့စီးရင်ပေးတာဥပေါင်း100ရှိပါဟာဥပေါင်း100များလားကြီးလားဗျာအမျိုးသမီး69ဦးဟာတော်တော်များတာပဲအမျိုးသားတဦးပါဟောအမျိုးသားတဦးနေကြီးစမ်းဒါမဲ့စိတ်မကောင်းဘူးဗျာဘာလို့စိတ်မကောင်းလဲအမျိုးသမီး69ဦးကဒီနေ့ညမလာနိုင်ပါဘူးဟိုများလန်ကြီးခက်ခဲပြစ်လို့လားဟောပါဘူးဗျာဘာဖြစ်တာအနာမျိုး96ပါနဲ့လက်နောက်လိုက်ကုန်လို့ပါအဲ့ဒါက96ပါရောက်ကြတယ်ပါသလားအင်းသူလက်တနာပါတာပဲဟောဗျာဒုက္ခပါပဲဗျာခင်ဗျားတို့ဒိုင်လူကြီးတွေပါတယ်ဒိုင်လူကြီးနဲ့ပြိတ္တနဲ့မိတ်ဆက်ပြီလားအဲ့ဒီတော့ဒိုင်လူကြီးတွေပိုက်ပြန်ပရမသုံးပြစ်စုပောင်းဝင်ရှင်ပြန်သွားတယ် AUNG အောင်ရဲ့ကျွန်တော်ကပြိုင်ပွဲဝင်ဖြစ်သွားပြီနင်ပြိုင်ပွဲဝင်ဖြစ်သွားပြီငါလည်းတယောက်တည်းရှိတော့တယောက်တည်းပြိုင်ပွဲဝင်လဲ69ခုမလားနဲ့ကျန်တဲ့တယောက်တည်းပြန်လိုက်ကဲပါဦးနှစ်သိမ့်စုတော့ရရမှာတယောက်တည်းပြန်တော့နှစ်မေစုနှစ်သိမ့်စုရလားနှစ်မေစုတော့ပြန်တယ်အဲ့ဒီတော့ဟို AUNG အောင်ရဲ့ဒါသူစုပုံတိစုံနီတိစုံကလေးတွေကိုအကဲပြတ်ပေးမယ်ဒိုင်လူကြီးကဘယ်သူတော့ဒိုင်လူကြီးဖြစ်တဲ့အန်တီမာတင်သားမကိုပိတ်ခေါ်ကြမှာလေဟာတင်သားမကျွန်တော်ကြိုက်တယ်လက်ကောင်းလေးနဲ့ကြိုးသွပေးလားလက်ကောင်းလေးပဲလဲတော့မသိဘူးချင်းနဲ့ပတ်တယ်လို့တော့ကမသိတာဘူးဟမ်လေမနစရာမနစရာမနဘောကသူပြိုင်ရင်းလာတယ်နင်းကိုရိုက်တယ်နင်းကိုရိုက်နေတာဟမ်ဟမ်လေသူကတမျိုးအိုးရှိကစူးစူးကောင်သားတွေကတမျိုးစူးစူးကောင်သားတွေဘာဖြစ်လို့မောင်လေးရဲ့မမကိုလမ်းဖယ်ပေးပါလို့ပြောတော့မမရဲ့တွားသွားတယ်လက်ဆွဲခေါ်ပါလားလို့ဟုတ်တယ်နီးစရာပို့ပေးတာပေါ့သူတို့ကတမျိုးနောက်ကလည်းလေမင်းနဲ့သူလူကုံသားတွေကဗါလဲသွားသွားဆိုဘလို့သွားသွားဆိုပြီးတော့ဒီလိုလေးပြောလွတ်တယ်အင်းသူလူကုံသားတွေဗာမှန်လေတော့နံပါတ်တော့တုံငနေနေတယ်နော်လက်ကိုင်းတယ်နဲ့အုပ်နေတယ်လက်ပြဦးတုံတိုင်းဆိုလဲဆိုကိုကရှိရလားတမျိုးနောက်ကမသူလည်းမသိဘူးလေမင်းနဲ့တပန်းပန်းရိုက်နေတာမလေးလက်ကြည့်အောင်ပါမလေးပရိသတ်တို့အလူကအလူမန်တို့တိုင်းပိုင်းတွေကရုံဆိုးဆိုးနဲ့လူကြီးခေါ်သွားသားမအမလေးမိမိကြောက်ကြောက်မိမိကြောက်ကြောက်မဲမဲမဲကောင်းမစီဘူးခါနဲ့ကြောက်ဆောင်နေတွေ့မှာဂျလီလေးဂျလီလေးတော့မဲမလေးဗျာအန်ဩပါဘလူးကလူလန့်တယ်လို့ဟင်ဟုတ်ပါကွာစိတ်မဆိုးပါနဲ့ကွယ်မမကလေအိမ်မှာကိုကိုကိုမှန်ကြည့်နေကြဆိုတော့လှတဲ့မျက်နှာလွှဲပြီးမကြည့်တတ်တော့ဘူးဩပြောတတ်ရှာတယ်ဟမ်က
กำยำมาเลยเจ๊เจ๊เนาะจ๋าเด้อกว่าเอ้เซมซื้อบ่าในหมองลีเฮ้มามายังเนาะจ๋าตัวเลยตะล่ะเอาเนาะจ๋าพาพูดเลยสรุปมามาอลามาลีโหမျိုးตากยุติตะโนมาข้องช่อลาเด้ข้องช่อลาตัวตะบินลีก็ตั้นตะบินลีก็พวนแล้วพวนแล้วตะบินลีก็ข้องช่อลาละคือมาตั้นเลยช้องเย็นโหชิ้นนี่ล่ะตั้นข้องลีก็ชิ้นอ๋อเอ๊ะเอ๊ะจริงๆนี่ซอมแม่ๆจริงๆนี่ซอมจริงๆนี่คุมไว้กันดิจริงๆกูคุมมาล่ะเว้ยกูอ่ะจาเมียนลงเนี่ยลาละตัวคุมเลยฮะจาเมียนลงไม่ได้ไม่รู้อามาลงมาก่อนเอ๊ะตัวอะไรမျိုးข้าวหมอตัวမျိုးเอ๊ะไม่เป็นไรเอ๊ะมึงนี่อมลีเฮ้ตั้มมาเนี่ยอายุนี่กูเอาน่ะเผยตั้มนี่เนี่ยลิงเงินนี่ล่ะมึงตั้มมาตั้มนี่เนี่ยลิงเงินนี่ให้มั้ยล่ะอายีเนี่ยเอาหน่ะเนี่ยลงก็ซินซ้อนน่ะเอ๊ะเอ๊ะไก่เปลี่ยนมิไก่เปลี่ยนมิอืออ๋อเก็บเสร็จแล้วเปียวอะจิดาเฮ้มะลียูดีสะดุอ่ะถั่วล่ะลูกเอ๊ะอ๋อกระเหมียมีเนกันเนี่ยญาถั่วล่ะล่ะมะดิง่าชีโกต้านล่ะเนี่ยเหมี่ยวมาจ๋านะฮะมะมะไม่ลงป่ะอะลูกเว้ยมะมาไอ้มาซูตุนยันดําตับผู้เลยพอปริตัยชิมมาบ่ล่ะตุนยันดําตับเป็ดมันบ่รู้สงโนชิมป่ะอะโลชิมป่ะมาเลยอ๋อเดี๋ยวนี้ดิรอมัมม่าก็ไอ้น้องก็ด่ายเลยด่ายสุดแล้วหอดิกามองลูง่าอยู่นี่ต้องมาคอยอย่างลูกนะฮะมาตามาอีเออซอรี่ป่ะมองลีมองเล่มองเล่เออมองเล่เหมัมม่าก็เลยมองเล่อ่ะลาได้มาเมียวๆพี่รอมั่วๆป้ามาตัวลูกเออมัมม่าตัวลูกบ่ได้เนาะกว่าเออดิรอโหมองเล่เหสุหันเน่มัมม่าเปี้ยป่ะมั้ยเปี้ยป่ะมั้ยโซยิงอะไรเนี่ยเปียเนี่ยเปียวๆมาสกาดิเปียวๆมาสู้ยิงว้าตะมองลิ้นเนี่ยปิสุหันติตะบงเนี่ยปิ้วออกมาสู้ยิงป้อเนาะติชาลิเปียวไปมาปริเทศชิโอ้มองลิ้นอ่ะบลูแล้วสู้ยิงป้อเนาะติชาลิ้นเนี่ยสุหันเนี่ยปิ้วออกมาสู้ยิงป้อเนาะโอ้ดิกะตะเนี่ยปะตะบีปิ้วออกมาสู้ยิงป้อนี่แหละอะละป้อนี่แหละเก๋ซ้วยตาอะละป้อนี่เก๋ซ้วยตามายิงตาเปียวมาซုံးนี่มาโอ้มောင်เล่ยตะซังก็ปิ้วออกมาซื้อยินมောင်เล่ยก็ลูปิ้วทีเนี่ยตัดล่ะฉันน่ะลูปิ้วป่ะตาหลุดออกไปเนาะตาปาแกงเอาโอ้ตายนี่ตาโจซาปันตาโจมันตะตีดาเอออาโจมันตะตีดาเว้ยอะหลุดออกป่ะกัวเอมัมมาย่อป่ะหลุดป่ะกัวตาอีเดียวตัดล่ะมောင်เล่ยก็ลูปิ้วทีเนี่ยฉันน่ะลูปิ้วป่ะมောင်เล่ยมัมมาပြောมั้ยเนาะบ่าပြောมาโอ้อภยาเล่ยกูตึ่งมะมวยเนี่ยเนาะอภยาเล่ยมวยเนาะมัมมาย้าเด้กัวปัดลงอภยาเล่ยมวยมาตีเนี่ยมัมมาอู้ย้าเด้ปัดลงพยาอตันเล่ยเนี่ยมัมมาหน้าเด้มาอู้ย้าเด้ปริตักกูไม่ชิมไม่ชิมเบียวเนี่ยแต่มောင်เล่ยโอเคป่ะอี้จ่าတော့อาย้าเด้ตัดล่ะซุบบ่าได้ပြောเด้ปะโลยิงจ๋าอ้ายะเด้ลูกละตันเปี้ยๆนี่เด้อ่งไทเนี่ยเอ้อะโลติอ่ะอ้ายะตบิตบิตบิตเนี่ยกูจ่อทัดอ๋อยาขะมะไดนูจิอำมาเป้ပြောซะกะเนี่ยจังตะคู่มาอะสมะเปียวปริตะเนี่ยตีเปียนเว้ยจังไม่เว้ยพะยาซินเนี่ยเปียฮะมึงหามาอีเมชิอ่ะขอซะฮะงาแม่ซิชิมาไม่เห็นจังมูงาตาคุยอยู่ซอยไก่มิเลยเมเนาะขอซะขอแม่ๆขอแม่ๆขอมะตินซาหม้อมะตินซาหม้อขะมะชิอ่ะยะหม้อกูหนีดอดาเจ้าบอกมาเนี่ยอวินกูน้าหยอดมาแน่หยอดล่ะชิไม่มีอ่ะลูกมึงกะเนี่ยมาพ่นพิ้วตินตาดิพ่นพิ้วเนี่ยลูจิดอกัดตยาลานเบยก้ามัดไดหลอกชิดาบ้าลูกลาละอบอดักแกอบอดักแกมะมาดิบ้องลาแกดิมาไปดิล่ะบอดักแกบาสึกก็ชิเลยเนาะโตเลยลูกบาชาไปชิน่ะงาเจ้ามาดิเนี่ยติดาเนาะอบอดักแกโหเบยจะจ้าเนี่ยเฉิงก็แล้วไม่ชิดอกซีซินเนี่ยอายชิดิเดมะมาดาหิจ่อยามาล่ะจ่อเลยดาแมมะมาดูอ่ะมิงกะเล่เลยไอ้นี่ย่าดาหิจ่อတော့ไอ้นี่แม่กูดาจ้ามาไอ้นี่ย่าအဲ့တော့မထူးပါဘူးအချိန်ကလည်းမရှိတော့ဘူးဆိုတော့မိငလေးဆိုတော့အိန္ဒိယရလေးကြော်လိုက်မင်းနော်ညညကသားကြော်အိန္ဒိယရလေးဆိုတော့ယားဟောဗျာဒီလောက်မီးတွေမြတ်တော့လက်နဲ့တမင်းထိုးကြည့်တယ်နလာလာလူအဖြူမဲမတဲခွဲဘူးအဖြူမဲမတဲခွဲမလေးမလေးတချီကပါတီတုံတချီကပါတီတုံဘာမှမလဲအထဲဝင်အထဲကိုမြန်မြန်ဝင်စားမြန်မြန်လားသိတူတာနော်မြန်မြန်လားအမလီအမလီဟုတ်ဗျာ तू ကြော်ဆိုလို့လားကြော်ရတယ်နောက်ကလည်းကိုလိုကိုလီဘာမှလည်းမသိဘူးအဲညောင်းနေညောင်းနေချစ်တူတကယ်ဝင်တော့တာတကယ်ဝင်တော့တာရောင်းနေကြိုးပြတ်မှာဖြစ်မှာအတူငါတော့မေးလို့မရတော့ဘူးငါတော့မေးလို့မရဘူးမေးလို့မရဓာကြီးမှဖြုတ်ယူသွားကျုပ်ရောမရဘူးဒါတော့မနဲ့ဖြုတ်ရလေ။ဟာရှင်းနေလေ။နောက်ကလည်းတန်ရောစင်နေကြီး။ဟမ်ရှင်းရစိတ်လူတာတော်ပြီ။အဲမင်းတို့ပြန်ဝင်ငါမဝင်ဘူး။ဟုတ်ဗျာ။နော်ငါတော့ကအစီအစဉ်နေအများကြီးကျတယ်လေ။အဝယ်စားတော့လေချွေးတွေများနေပြီ။မင်းတို့ပြန်မဝင်။အချင်းဆိုမှာကိုမန်းနေအားပေးဦးမှာလေ။အမတ်တွေအားပေးဦးမှာမောင်လေးရဲ့။အမတ်တွေအားပေးမှာ။ကိုမန်းနေအားပေးပလီး။
มองเลี้ยงแล้วยิ้มเนี่ยเบียวท่าแสดงยิ้มเนี่ยกูละใช้มือดีมีอะไรลูกจะไปโซจุดเนี่ยมีนะโซจุดเนี่ยมีนะหัวบ้านเนี่ยโจกน้ำมันจีนหัวบ้านเนี่ยเสียเนี่ยได้ขนาดนี้มามาดูว่าเสียเนี่ยมันจีเอฟเอาแม่มาดูว่าไอ้นี่เนี่ยนี่แหละมันจีเอฟเอาติดฉันได้ไหมมันจีเอฟเอาหัวบ้านเนี่ยจะน้องจีสมาจีโจจีสมาจีเนาะมาจีบอมเอ้มาจีเนี่ยเนาะโจจีเราอยากจะมาจีเสียเดี๋ยวมาจีบอมเนี่ยพะโล่ไทยเนี่ยขอละมาไม่ดูนะเดี๋ยวมาดูอมาเลยฮะอมาเลยฮะอมาเลยฮะยี่ได้มีอะไรอย่างไรเฮ้ยดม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 บ้านี่ไล่ดงนี่ล่ะดูอมาเลยฮะอมาเลยฮะปะสู้มาตัวเองเลยเอาคำมาไม่เลยบาลีกูบาลาลุงอ๋อบ้านี่แต่จะบ้าเสียอย่างป้าเนี่ยมันมีมูลละมันมีอย่างมูลอ่ะตาอย่างเบ้ากูจะได้ไงเฮ้ยเบ้ากูกับมามาเราหัวด่าอมาเลยฮะအဟံလေးကိုမြင်လိုက်ရတော့မိမယာရှင်နဲ့ဆွဲနေအမတ်တရားရှင်နဲ့ရှိတယ်အဟံလေးရဲ့စတိလုံးလာဖြုတ်ပြီးမှာကြာနာတော့ဖြုတ်ပြီးမှာမဟုတ်ဘူးအောက်မဆိုးလေးပြောပါတယ်မအများပြောတော့ခွေးသားစားလို့ဆိုမတဖြည်းဖြည်းနဲ့ခွေးရုပ်ပေါက်လာပြီတော့ကြာနောက်ပြေးအင်ကကြားလို့လဲခွေးရလာနေနေမသိဘူးလားတော်တရင်လာခွေးတွေများစန္ဒပြေဝင်လို့လေအဒီကခွေးနဲ့ဘွဲရတာကိုမအင်းအော်မရဲ့ကြည့်တာတမျိုးဖြစ်လိုက်တာဟိုမသိလို့မေးအောင်မယ်ကျွန်တော်တို့ TV ထဲမှာမြင်မှုတဲ့မတင်စာမော်ကရိုးရိုးလေးအဖြစ်လို့အဲ့ဒီလောက်မဟုတ်ဘူးအမငါရကိတ်ကိုကိတ်လုံးမာတယ်ရာဟိုမောင်လေးရရာဒီကြောင်းတော့မမေးပါနဲ့မောင်လေးရအော်ဘာဖြစ်လို့တော့မမလေးမြမအိုင်တော့မှတိုင်းလုံမယ်ဆိုပြီးတော့အိမ်ကနေအထွက်အထွက်လာမိုင်ညမှာကက်တရားလမ်းမော်ကကပ်လီကြီးကလေကျွဲကြီးကိုစီးပြီးမိုးပြဲတဲ့ဤစားပြီးတော့လာမိုင်ညကက်တရားလမ်းမော်ကပ်လီကျွဲကြီးစီးပြီးမိုးပြဲတဲ့စားမာတယ်မာတယ်မာတယ်အဲအဲ့ဒီဘာမှမမြင်ရတဲ့ညမိုက်ထဲမှာကပ်လီကြီးကမမကိုလေအမောင်နှဲကိုခေါ်သွားပြီးတော့အမောင်နဲ့လည်းရောက်ရောအမောင်နဲ့လည်းရောက်ရောအမောင်နဲ့လည်းရောက်ရောပါတီလုံးတော့ရှူရှူပေါက်ခိုင်းနေဒါနဲ့ဒါနဲ့မဆိုင်လို့အဲကျမကြီးကရှူရှူပေါက်ဆိုပြီးဆက်လဲလျှောက်လာရောမန္တပေါက်လည်းရောက်ရောမန္တပေါက်ရောက်တော့မန္တပေါက်လည်းရောက်ရောအလူတကာကြီးဦးသက်မောင်မောင်နဲ့တွေ့တယ်မောင်နဲ့တွေ့တယ်အဲဦးသက်မောင်မောင်ကညမလေးတဲ့ညမလေးခိုင်မနဲ့နီးရပေါ့ညမလေးတဲ့အလူမာကြီးဒေါ်ယူယူဆိုအိတ်သွားပြီတက်လာအဲညမလေးသမင်းစားပြီးပြီလာတဲ့အိုးစေရနာနဲ့မမလည်းမိန်းကလေးတို့အိမ်နေရေတိတ်ခါရှိရှိဆိုပြီးတော့အိုးစားပြီးပြီပေါ့မစားသေးဘူးလို့ငတ်နေတာဟောစားပြီးပြီပြောလေအိုးရလာလားဖိတ်စားတယ်လေအော်အဲ့နဲ့မစားသေးဘူးဆိုရင်သမင်းယုံလိုက်ခဲ့ဆိုပြီးတော့ဟိုဘက်ကသမင်းယုံနဲ့ခေါ်သွားတယ်ဘေးရလည်းကားထားတာလေသမင်းယုံကမောင်လဲမောင်နော်သမင်းယုံနဲ့လည်းရောက်ရောသမင်းယုံနဲ့လည်းရောက်ရောအလူတကာကြီးကစကလေးကိုအသာလမ်းပြီးတော့စကလေးကိုလမ်းပြီးတော့စကလေးကိုအသာလမ်းပြီးတော့ပါဒီလုံးတတ်တာခြေတလုံးမွေးတွေဆွဲနှုတ်တယ်စကလမ်းမှာခြေတလုံးမွေးပဲနှုတ်ရတာလားအဲ့ဒီခြေတလုံးမွေးတွေဆွဲလို့တာမရလို့ဆိုပြီးတော့ဖင်ဆောင်ကန်တာဆောင်ကန်တာမမမော့ကြီးလဲွားတယ်မော့ကြီးလဲတယ်ကန်ဆိုးကျင်တော့ပွက်စိတ်အုံကြီးပေါ်ကြတယ်ပွက်စိတ်အုံကြီးပေါ်လဲတာပြန်လဲထားရောမမဒီတိုင်းဖြစ်လာရောအဲ့မဲမမအားမငယ်ပါဘူး။ဘာဖြစ်လို့လဲ။မမအရန်ထွားသွားတော့ဟောတင်စာဝင်းကျော်နဲ့သူ့လားကိုလားပဲ။အော်တင်စာဝင်းကျော်နဲ့ဆိုင်အမမအပေါ်ကအဝတ်ပါပါသေးတယ်။အဲ့ဟုတ်ကဲ့ဘလာကြီး။ပညာစိတ်တုံလို့ပစိတ်တုံလို့အမတို့တော့ပညာစိတ်အောင်များရှောင်းညာ။ကျေးဇူးတင်နေမမတင်စာမော။ Okay ဒါဒိုင်လူကြီးဒါမတင်စာမော်ပါ။နောက်တဲ့ဒိုင်လူကြီးတူနဲ့မိတ်ဆက်ပေးညီမတဲ့။မြန်တန်ဒိုင်လူကြီးဖြစ်တဲ့ညီမပြီးဦးသိန်းနန်းကိုဖိတ်ခေါ်ညီမတဲ့။လက်ခုပ်တယ်တိုးတိုးပေးပါ။Yes, baby.
อังเกยอังเกยน้องส้มสาลาลีใจเด็ดโตความเนี้ยเลยกูฮูนี่อันลิลีเอ้ยไม่ไม่มีเคยยัดไปแม่ตมีเคยยัดไปแม่ตมีเคยยัดไปแม่อมลีลาบะโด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 โอเคไม่ยัดไหนบุกวะอภิเลดุชาริทุนี่เด้ละกายาเดกูนี่ซาบิทุนี่ปองนี่อะไรยะคุลุเจ้าอยู่เลยเจ้าเอ็มเอ็มประเทศจีสกับย้อนยุคจีกันชาชาลูจะกูรู้เจ้าอยู่เลยเจ้าเอ็มเอ็มประเทศจีอาลุงอาลุงกูสกับย้อนยุคจีกันชาชาบาลูเดี๋ยวเลโซเลมีเอาลูเนียนเนียนก็ได้เช่นเดียวกันจะกูรู้เจ้าอยู่เลยเจ้าเอ็มเอ็มประเทศจีสกับย้อนยุคจีกันชาชาบาลูอังเกย์ยังจะใช่มากวะอังเกย์จะใช่ละเอาไปเลยยังกูเลยเจ้าอยู่เลยเจ้าเอ็มเอ็มประเทศจีกูอ๋อลงอ๋อลงยังมาบ้านที่ฉันน่ะบ้านเดียวอังเกอร์นี่เนี่ยดินียากันนี่สุดาเมด้าบูดาบาริกวะอ๋อลาลายเดอังเกอร์ยังลาเดอกูมุกเนี่ยเวทวันอ่ะเว้ยอังเกอร์เฮ้ยมาตีลูกไม่เอาไหมไม่มาไม่มาไม่มาอังเกอร์ยังด่ากับบัซซ่าคุยมาเพียงนี่ละคุยมาเพียงอังเกอร์ยังบัซซ่าปะกวะโอ้ด่าบัซซ่าอังเกอร์บัซซ่าเลี้ยนเน้นนักขันเลียบบาร์ดนักขันนี่เนี่ยเชื่อสูแล้วหรอวะโอ้นักขันบาร์ดนักขันบาร์ดเนี่ยโอ้อังเกอร์เฮ้ยดีไซน์เนี่ยไม่เดียวยังโอ้ไม่บ้ามองจงด้าสูมองจงจงด้าโอ้อังเกอร์เฮ้ยโอ้ดีเอ็นยี่เลยเปล่าเวียโอ้ดีเอ็นยี่ก็ถ้าเนเน่เอ็นยี่มาบุกว่าดีเอ็นยี่ก็ยังกูมาเล่นไม่ใช่ดีเอ็นยี่ก็เอเมริกากันเวลาละอเมริกาเอาไปเลยอเมริกากันเนี่ยถ้าสุดโตรันเนสูนักเต้นกูเอาจ่าเลยกว่าโอ้พม่างวยเนี่ยจ้าเนี่ยมางวยเนี่ยจ้าเต็งน่ะท้อง900เราจะจ๋าบ่ฮ้อไม่น่าจ๋าไม่เหมียวบ่ไม่เหมียวบ่อําเลแห่เมียมางวยเนี่ยเต็งน่ะท้อง900เด้เปียวเลยเปียวจะปาเปียวเลยเปียวจะปาตูนี่ยุดาซีเด้มายันตันมุดิกောက်นี่พี่ครับโอเคตะบะตะแลงาวนงวยยောက်ลูกบ่กัวกัมปูจองอังเกออไม่ปุ๋ยน่ะมีนลูลูโอเคโอ้ตะอังเกอเอ็งเนี่ยเต็งน่ะท้อง900เอ็งเนี่ยเต็งน่ะท้อง900ออกกะบ่าวมียะบลาโอออกกะบ่าวมียะเลยถ้าดิกองแลยูเอสเมย์เพกัวอ๋อดิกองแลยูเอสดอลลาร์เนซูเอตะเต็งกว่าเราจะจ๋าเด้เมียมางวยเนี่ยจ๋าเมียมางวยเนี่ยจรเต็ง1500เราจะจ๋าบ่ฮ่าอปอเอ็งเนี่ย3500โอเคออกกะบ้ามียะโหเต็ง1500โอเคเลยเอ็งนี่เนี่ยบ้ามีตองตะหลอกไปมาแล้วเลเวลก็ตะบะตัวเน้หลอกผู้ยะโอเคเลยนักสิงห์ก็ชุบลาแล้วเลยเฮ้ยไปตะบะจำมานักสิงห์ก็ผู้ขะเนี่ยญาติพี่เต็งโอ้ยงาญาติพี่เต็งน่ะหูบ่ตู่ดกะลาตากองกูปิ้วกะลาตากองกูปิ้วเอ๊ะขะเนี่ยกูปิ้วเนี่ยบ่ตู่บะซะจิ๋อขะเนี่ยกูเปี้ยเนี่ยกูเปี้ยกูเปียวเนเนเปียวนี่ล่ะเว้ยปะซู้นี่เปียวว่ะดิปะซู้เปียวอ๋องากะลาดากองกูเปียวเอ้อถ้าอบิวกองโดนแห่ดีตัวมะลุอะบ่ซีนี่เสียหลีซิลุเอ้อมาดิซีนี่มะลุเนเนอะยาวยายยายซีนี่มาป่ะโอ้ดิรออบิวกองลุตัวไหลมั้ยอบิวตองชาไหลมั้ยอบิวกองอบิวกองจ๋าเอ้ออบิวฮ่ากวยรองอ๋อเป็นเนี่ยไม่อยากคุยหรอกตินามอตินามอตัวอ้าวงงคุยหรอกอย่าดูตินามอนี่บารีน้ําไม่เลยเปียตินามอนี่ฮะฌาลันเปียงไล่ยอมมีล่ะเออๆครับฌาลันเปียงไล่တော့ဆိုတော့เอองาမြန်မာပြည်တိုင်းน่ะမဟုတ်ဟာဆိုဘာတို့တို့ဖိုးတောင်နဲ့ခွေးတော့ဇာလန်ဖိုးတောင်နဲ့ခွေးတော့ဇာလန်ငါကဖိုးတောင်နင်ငါခွေးတော့ဟောကျမခွေးတော့ဇာလန်အေးခွေးတော့ဖိုးတောင်နဲ့ခွေးတော့ဇာလန်ကမယ်အေးခွေးတော့အဲ့ဒါဆိုရပြီအမဟုတ်ဘူးလေအဲ့ဒီဇာလန်လေမဟုတ်ဘူးလေမဟုတ်ဘူးလေဟိုဒါကမြန်မာအိုက်တောင်းစီစဉ်ဟိုခင်ဗျားကအန်ကယ်ဦးတိုင်းနာ तू ကမတင်စာမော်လीဟုတ်တယ်လေဟိုဇာလန်ပြောင်းလို့မဖြစ်ဘူးလေအန်ဇာလန်ပြောင်းလိုက်ပြီအာခင်ဗျားဗတ်တက်တက်ခွင်းဖြတ်တာလေအခွင်းဖြတ်လာမဟုတ်ပါဘူးငါကြိုက်တဲ့တချင်းလေးဖိုးတောင်နဲ့ခွေးတော့ငါမရောက်ငါဆိုကြောင်းဇာလန်ပြောင်းနေမင်းမင်းမရပါဘူးအာမနှောနဲ့သွန်းဆိုတာတဲ့မြို့သားတော်သူဇာလန်ပြောင်းကြတယ်အဲ့ဒီကျတော့မင်းရပါစီဟာကျွန်တော်ကမြို့သားသူကတော်သူကျမကလာခဲ့ဟိုမင်းကတော်သူကိုကမြို့သားပြီးတော့ကိုကမြို့သားမင်းကတော်သူငါချစ်သူအမလေးကိုကမြို့သားကြီးရဲ့ကိုမြို့သားကြီးရဲ့အတာပြောပါလားလို့အခုတော့မိမိရဲ့ရင်တချမ်းကွဲသွားပြီမြို့သားတစ်ဖက်စားသွားပြီအမလေးဒီတိုင်းကြကြည့်မကောင်းပါဘူးမရဘူးလို့မလို့မတင်စားမကင်းစားပြစ်သွားပြီတချမ်းကြီးမောနေတယ်ကြည့်မကောင်းပါဘူးဟဲ့အဲ့ပြောင်းလိုက်နေရာပြောင်းပေးလိုက်မယ်ပြောင်းလိုက်ဟုတ်အဲဒါကြတော့ဘုံတိုင်းပြစ်သွားတာပေါ့အလဲဟုတ်ပါဒါကြတော့ဘယ်လိုကောင်းမလို့အကျန်နာမည်ပြောင်းလိုက်ပြီဘယ်လိုပြောင်းမလဲကျမနာမည်တလုံးစိန်တလုံးနဲ့ဆိုတော့အယုံရဲ့ညများတော့ရင်တော့အေးပါအေးပါကဲအဲ့ဒီကျတော့
นี่ยก็ไปดูเลยจ้าจ้าดูเลยกูเช็ดดูกูเช็ดดูแล้ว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 พุทธองค์เนี่ยกุยดูกุยดูล่ะเอ๊ะจิมากุยดูงากะพุทธองค์เนี่ยหากุยดูกุยดูกุยดูโอ้ยกูล่ะอย่ากะล่ะสิเอ๊ะอังเกยอดาเปียวมาหลองลูกอย่างาโนดิกว่าเมียโนจ้อดิเป้กูเลยอะดาบีนอกเนี่ยซวยฉาตะเด้โหดล่ะถ้าจังไม่รู้ก็ไม่รู้สุสุเนี่ยไม่ทั่วพูดดิအမလေးလက်တရံကြလာဟဲ့အခုတော့ရှင်နှုံးနှစ်ယောက်လက်တရံမှုကြောင့်ကျမရင်နှချမ်းပြန်ပြန်ကွက်သွားပြီအဲပြန်ပြန်ကွက်တာလေအဲ့ဒီတော့နာမည်ပြောင်းလိုက်မယ်ဘယ်လိုလဲမိဖျားကြီးမိဖျားကြီးဆိုတော့နာမည်ကိုဖိမလာတာလားနင်းနဲ့ငါလက်ဇလန်ဟိုဘုဒ္ဓအောင်နဲ့ဂွေးတို့ကျမဂွေးတို့တကျင်းအောင်နဲ့မကြဘူးလားဘယ်ရှင်နှုံးပြန်ခဲ့ပါလားဘုဒ္ဓအောင်ရေဟုတ်တယ်ဗျာဘုဒ္ဓရေငါပြန်ခဲ့မယ်လေငါပြန်ခဲ့မယ်။ဟောကျွန်တော်ကြိုးခုံများလို့ဆိုနေမှဆိုတာပဲနဲ့။ဘာဘာမဆိုင်ဘူး။ဘုရားနဲ့ကို။ဒါကမျိုးသားတော်သူ။ဒါကငါချစ်သူ။အဲတော်သူ။တော်သူ။ငါမရဘူးတာ။ကောင်းမတ်မဘွေးတော့ဝေးတော့ကျွန်တော်ဘွေးတော့။ဒါငါချစ်သူ။အဲဒါကငါ။အဲကျွန်တော်ငါချစ်သူ။ငါချစ်သူ။မဆွဲကြပါနဲ့။ကျွန်မကမဆွဲကြပါနဲ့။ကျွန်မအယမ်းရှက်တယ်။ကျွန်မအိနေရတယ်နော်။ကျွန်မကမဆွဲကြပါနဲ့။ကျွန်မအယမ်းရှက်တယ်။ကျွန်မကမ။ဒီမှာလင်တာယူလာဟဲ့။တို့ပြာကြပြီဟင်။လာလာနင်ကလှုပ်လှုပ်ခါလို့မပြီးသေးဘူးမအရှိန်ပါဝါလို့ပါအော်ဒီတော့နင်နဲ့ငါနဲ့ဇလန်ကလာပါနော်ဘုဒ္ဓအောင်နဲ့ဂွေတို့ဂွေတို့ဂွေတို့နင်နဲ့ဘုဒ္ဓအောင်နဲ့ဂွေတို့ဆိုတော့တို့နှစ်ယောက်ရဲ့အရင်ကဇလန်လေးကတို့က15နှစ်တုန်းကနင်နဲ့ငါနဲ့ချစ်သူဖြစ်ခဲ့တာလေဟောလုံးက15နှစ်တုန်းအဲ့ဒါအဲ့ဒါချစ်သူတွေမဟုတ်ဘူးလားဟုတ်တယ်လားဟိုကောင်းကြီးပြောစားအေးဟုတ်တယ်15နှစ်ကလေးကျွန်တော်ကချစ်သူတွေလေအာ15နှစ်ကလေးချစ်သူဟိုလုံးက15နှစ်ကလေးဘာ15နှစ်ကလေးချစ်သူချစ်သူတွေနင်နဲ့ငါနဲ့9နှစ်တာကလေးကြိုက်ခဲ့တာလို့အဲ့ကောင်သိအောင်ပြောလိုက်တာပြောလိုက်တာဟုတ်တယ်ဟုတ်တယ်ငါနဲ့တာကလေးငါနဲ့တာငါနဲ့တာဒါဟုတ်တယ်ဟုတ်တယ်ကောင်းမသိနေပြကောဟောဗျာလက်သူတွေအကုန်ကြီးတာဟလားနေရာလဲသူ့လဲလို့ဟိုယောက်ျားတွေလဲရည်ရင်းတာဟိုကျမယောက်ျားတွေလဲပတ်ရင်းတာရင်းနေချစ်တာကိုချစ်တာအဲ့ဒါကြောင့်မလို့ဘာလာလာလာမလို့နေလငါလဲငါချစ်သူနေလငါလဲလေးတန်းကျောင်းသူဘွားတော်ကသာချစ်သူတွေဖြစ်ခဲ့တာမဟုတ်ဘူးလားဟုတ်တယ်အဲ့ကောင်ကြီးပြတ်လေးတန်းကနေချစ်သူတွေလေးတန်းကနေဟင်လေးတန်းလေးတန်းအားလေးတန်းအားလေးတန်းနင်းနိုင်ငါနဲ့မူဂျိုကလေးကအတူတူချစ်ခဲ့တာလို့အဲ့ကောင်ပြောလိုက်တာပြောလိုက်တာနင်းမနေမူဂျိုမူဂျိုဘာမူဂျိုလဲဟုတ်တယ်နင်းနဲ့ငါနဲ့ဟိုအရင်တော့ကသာနင်းမူဂျုံမတက်ခင်တည်းသာနင်းအမေနဲ့နင်းအဖေသမီးသားဖြစ်ကြတဲ့သာနင်းနဲ့လည်းချစ်သူဖြစ်ကြတာပြောတာမကြားဘာသမီးသားဖြစ်ခင်နင်းအမေနဲ့နင်းအဖေနဲ့ဟိုတည်းကမပြုတ်ခင်နင်းနဲ့ငါကြိုက်ခဲ့တာအကောင်ပြောင်းပြောလိုက်သာပြောလိုက်သာအားရတာငါရတာလာနင်းငါချစ်သူဘာလို့ဒါကငါချစ်သူကငါချစ်သူလို့ငါချစ်သူလို့ငါချစ်သူအမလေးရှက်တာကော